हाय फ्रेंड, आज आमर गम्मा पूर्णिमा राखी बंधन आमर आज पर्व सबरंग पर्व। चलते देखिए पूजा अर्चना केमती चलती। जय जगन्नाथ। सूजी ऑन करनी हरी बड़ा हुलाहुली पका खाली काटी दे
पूरा घिनी
ତୁ ଘୁଞ୍ଚି ଯାଉନ ତୁ କାଲି କ'ଣ ବସୁଛୁ ଦେଖନ୍ତୁ ପିଣ୍ଡ ଏବେ ଘିମିରା ମାଡ଼ ହବ ଚାଲ ଦେଖ ରାମେଶ୍ୱର ବାବା ଆଇଛନ୍ତି ରାମେଶ୍ୱର ବାବା ଏ ଉପରେ ରଖ ସେଇଠି ରଖ ବେଳା ସୁଇଚରେ ବେଡ଼ା ନା ନମସ୍କାର ଯାଆଡ଼େ ଆର ପଳା